สวัสดีครับ สวัสดีเพื่อนๆ สังคมแฮปปี้วันนะครับผม วันนี้สัງຄົມແຮັບປີ້ວັນນະຮະ ໄດ້ມີໂອກາດມາທີ່ ສປປ ລາວ ແລ້ວຜົມມາຢ້ຽມເຢືອນນະຮະ ສະມາຊິກຂອງແຮັບປີ້ວັນຂອງເຮົາຢູ່ໃນນະຄອນຫຼວງວຽງຈັນ ແລ້ວກໍວັນນີ້ນະຮະ ໄດ້ມີໂອກາດມາສຳພາດນະຄັບຜົມ ຜູ້ທີ່ໃຊ້ຜະລິດຕະພັນເສີມອາຫານແຮັບປີ້ວັນຈິງນະຮະຜົມ ແລ້ວເຫັນຜົນຈິງ ກ່ຽວກັບບັນຫາສຸຂະພາບທາງດ້ານກ່ຽວກັບໄວຣັສຕັບອັກເສບຊີ ໃຊ່ໄໝຄັບ? ແມ່ນຄັບ ສະບາຍດີທັງສອງທ່ານນະຄັບຜົມ ແນະນຳຕົວໜ່ອຍຄັບ. ຊື່ວິລະກອນ ບ້ານຊຳເກດ ເມືອງສີໂຄດຕະບອງ ແຂວງນະຄອນຫຼວງວຽງຈັນ. ຄັບຜົມ ແລ້ວອັນນີ້ຄື ລູກຊາຍ ລູກຊາຍ ລູກຊາຍຄົນນີ້ຄືເປັນຜູ້ທີ່ມີບັນຫາສຸຂະພາບເລື່ອງໄວຣັສຕັບເນາະ ໄວ ຣັສຕັບຊີ. ເປັນມາກີ່ປີລະ? ໝໍກໍວ່າເປັນດົນແລ້ວ ແຕ່ວ່າສຸຂະພາບລາວບໍ່ອ່ອນເພຍລະ ອາການຈະບໍ່ສະແດງອອກ. ອໍ ແລ້ວມາອາການສະແດງອອກຍ້ອນຫຼັງໄປກີ່ເດືອນລະ? ຍ້ອນຫຼັງໄປ ມານີ້ເກືອບ 11 ປີ ປີພໍດີເດ້ ປີໜຶ່ງ. ຄືຕັ້ງແຕ່ອາການລາວຊຸດໜັກເປັນປີໜຶ່ງແລ້ວເນາະ. ຍ້ອນຫຼັງຂຶ້ນໄປ ຍ້ອນຫຼັງຂຶ້ນໄປ 6 ເດືອນ. 6 ເດືອນເນາະ. ແລ້ວທີນີ້ ກ່ອນໜ້າເນີ້ຍທີ່ຈະມາຮູ້ຈັກແຮັບປີ້ວັນເນີ້ຍ ໄປປົວທາງໃດມາກ່ອນບໍ່? ປົວໂຮງໝໍ ໄປໂຮງໝໍ ແລ້ວກະໄປໂຮງໝໍບ້ານເຮົາແຫຼະ ອັນໝໍຢາພື້ນເມືອງວ່າຊັ້ນຊະ ກະໄປ. ແຕ່ຍັງບໍ່ເຄີຍໄປໂຮງໝໍລັດ ໂຮງໝໍລັດແມ່ນບໍ່? ໄປເທື່ອໜຶ່ງ ໄປຄືກັນ ໄປສອງເທື່ອໂຮງໝໍລັດຫັ້ນນະ ໄປສອງເທື່ອ. ເຂົາເຈົ້າວ່າເປັນຈັ່ງໃດ? ເຂົາເຈົ້າກໍວ່າເປັນໄວຣັສຕັບຊີ ອັນນີ້ທຳມະດາ ມັນກໍບໍ່ດົນນະ ເພິ່ນກໍວ່າຊີ້ລະ ເພິ່ນກໍວ່າມີຄວາມເຮົາຮ້ອນໃຈຜູ້ເປັນແມ່ເນາະ ເຮົາກໍຢາກໝໍພື້ນເມືອງຕາມບ້ານຕາມຫຍັງ ເຂົາເຈົ້າເວົ້າວ່າດີໆ ເຮົາກໍຢາກໄປຫັ້ນນະ ຢາກໄປເບິ່ງ. ໄປປົວແລ້ວກໍບໍ່ດີຂຶ້ນ ບໍ່ດີຄືເກົ່າ ບໍ່ດີຂຶ້ນ. ແລ້ວມາຮູ້ຈັກແຮັບປີ້ວັນໄດ້ຈັ່ງໃດ? ມື້ນັ້ນບັງເອີນໄປຮ້ານເສີມສວຍ ໄປພໍ້ເອື້ອຍຈູຈ້າງ ເພິ່ນແນະນຳຫັ້ນນະ. ຈູຈ້າງເນາະ. ແມ່ນ ເພິ່ນແນະນຳວ່າໃຫ້ໄປກິນນຳເອື້ອຍລອງເບິ່ງ ເພິ່ນວ່າຫັ້ນນະ ເຮົາກໍເລີຍໄປ. ໄປເຖິງບໍລິສັດເລີຍໃຊ່ບໍ່? ແມ່ນ ໄປຮອດບໍລິສັດ. ອໍ ໄປວັນແລກນີ້ ຮູ້ສຶກວ່າເຈົ້າຂອງຈະເຊື່ອບໍ່ວ່າມັນຈະຊ່ອຍລູກເຈົ້າຂອງໄດ້? ອໍ ໄປມື້ແລກເຮົາກໍບໍ່ຢາກເຊື່ອ ເພາະວ່າເພິ່ນບໍ່ໄດ້ເວົ້າເລື່ອງນີ້ຫັ້ນນະ ເພິ່ນກໍວ່າ ບໍ່ໄດ້ຄຸຍເລື່ອງກ່ຽວກັບ ພະຍາດຕັບ ເພິ່ນ ສ່ວນຫຼາຍຈະຄຸຍແຕ່ເລື່ອງພວກເບົາຫວານ ຄວາມດັນເນາະ ໂລກຜູ້ຍ່າຜູ້ຍິງແບບນັ້ນເນາະ. ແລ້ວທີນີ້ໄດ້ເອົາມາໃຫ້ໃຊ້ ເອົາໃຫ້ລູກຊາຍໃຊ້ນີ້ ມັນເລີ່ມອອກອາການເຫັນຜົນວ່າມັນເປັນໃນທາງທີ່ດີເນີ້ຍ ໃຊ້ເວລາຈັກເດືອນ? ເດືອນໜຶ່ງກໍເຫັນຜົນແລ້ວ. ເຫັນເລີຍຄວາມແຕກຕ່າງຈັ່ງໃດ? ແຕກຕ່າງວ່າ ແຕ່ກ່ອນລາວກໍຄັນຫຼາຍ ເລີ່ມມາຄັນໜ້ອຍ ສີຫັ້ນກໍເລີ່ມຈາງ ແຕ່ວ່າຍັງເຫຼືອງຢູ່ ອັນລະດັບເດືອນເຮົາກິນ. ແຕ່ກ່ອນນີ້ລາວຈະເຫຼືອງກວ່ານີ້ຫວາ? ເຫຼືອງກວ່ານີ້ລະ. ເຫຼືອງແລ້ວທ້ອງລະ? ທ້ອງບໍ່ ທຳມະດາ ທ້ອງບໍ່ເປັນຫຍັງ. ທ້ອງບໍ່ເປັນຫຍັງ. ເຫຼືອງ ຕາເຫຼືອງຫຍັງ. ຄັນ. ອໍ ຄັນພ້ອມ. ໃສ່ເສື້ອຜ້າຈັ່ງຊີ້ບໍ່ໄດ້ເລີຍ? ບໍ່ໄດ້. ອໍ ໃສ່ແຕ່ກາງເກງຕົວດຽວ. ແມ່ນລະ. ນອນຕາກພັດລົມຢ່າງດຽວ. ແມ່ນ. ອໍ ແລ້ວຊຸມື້ນີ້ ຕັ້ງແຕ່ມື້ກິນມາຈົນເຖິງປັດຈຸບັນນີ້ ໃຊ້ເວລາດົນປານໃດແລ້ວ? ອັນນັ້ນ ລາວຫາຍແບບວ່າຈາກເຫຼືອງຫັ້ນ 2 ເດືອນກໍຫາຍແລ້ວ. ແຄ່ 2 ເດືອນ? ແມ່ນ ແຕ່ເຮົາ ສີນີ້ກັບມາເປັນປົກກະຕິ ແມ່ນ ຂອງຄົນທົ່ວໄປ. ແມ່ນ. ອໍ ແຕ່ວ່າເຮົາເຫັນອາການຂອງລູກຕອນເປັນຢູ່ ມັນທໍລະມານ ເຮົາກໍບໍ່ຢາກໃຫ້ລູກຫ່າງຢາກຢາ. ກໍຄືກິນບຳລຸງມາເລື້ອຍໆ. ແມ່ນ. ປັດຈຸບັນນີ້ກິນມື້ລະຈັກເມັດ? ກິນສາມເມັດ. ມື້ລະສາມເນາະ ເຊົ້າ ທ່ຽງ ແລງ. ເຊົ້າ ເຊົ້າ ແລງ. ເຊົ້າ ແລງ ເຊົ້າສອງ ແລງໜຶ່ງ. ແມ່ນ ເຊົ້າໜຶ່ງ ແລງສອງຄືກັນ. ເຊົ້າໜຶ່ງ ແລງສອງ. ເປັນຈັ່ງໃດ ຮູ້ສຶກດີບໍ່? ຮູ້ສຶກດີຂຶ້ນ. ຂອບຄຸນແຮັບປີ້ວັນເຮົາດິ. ຂອບຄຸນແຮັບປີ້ວັນ ທີ່ໃຫ້ໂອກາດຊີວິດໃໝ່ເນາະ. ໃຫ້ໂອກາດຊີວິດ. ທີນີ້ກະຢ່າກັບໄປກິນເຫຼົ້າກິນເບຍເດີ ຢ່າມັນຊິເປັນມາຄືນ ເຂົ້າໃຈບໍ່? ບໍ່ກ້າກິນເດ້ເຫຼົ້ານີ້. ເລື່ອງເຫຼົ້າເບຍ. ນີ້ນະຄັບ ຄືເຄສໜຶ່ງນະ ທີ່ທ່ານປະທານພະຍົນ ພົມເຢັນ ນະຄັບຜົມ ບໍລິສັດແຮັບປີ້ 99 ໃຫ້ໂອກາດນະ ໄດ້ມີຊີວິດໃໝ່ຈາກອາການປ່ວຍນະຄັບຜົມ. ດຽວຊ່ວງໜ້ານະ ເຮົາຈະມາຕິດຕາມນ້ອງແກອີກທີໜຶ່ງນະຄັບຜົມ. ສຳລັບຄລິບນີ້ ຜົມສັງຄົມແຮັບປີ້ວັນກໍຂໍລາໄປກ່ອນນະຄັບຜົມ. ສະຫວັດດີຄັບ.